Hey guys, welcome back to my new vlogs. ଆଜିର୍ ବ୍ଲଗ୍ ଆମେ ମାନେ ଷ୍ଟାର୍ଟ କର୍ମା। ଆଉ ଇଟା ହଉଛେ ସନ୍ଧ୍ୟା 7 ବଜବାର୍‌କେ ଯାଉଛେ। ଆଉ ଆମେ ଯାଉଛୁଁ ଗୁଟେ ଜାଗା, ମୁଇଁ ଆଉ ରବୀନ୍ଦ୍ର। ଆଉ ଫିଲହାଲ ତ ମୋର୍ ଦାଢ଼ିଟେ ବଢ଼ିଯାଇଛେ, ଟିକେ ସେଭିଂ ହେଇଯିମା, ଆଉ ଦେନ୍ ଆମେ ବାହାରମା ଅନ୍ the we. ତ ଚାଲୁନ୍, ଆମେ ଡେରି ନି କରୁଁ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଚାଲୁନ୍, ଲାଇକ୍ ସବସ୍କ୍ରାଇବଟା ଜଲ୍ଦି କରୁନ୍। ସୋ, ଏବେ ଟିକେ ଆସିଛେଁ ମୁଇଁ ସେଲୁନ୍‌କେ, ଆଉ ଇନ ଟିକେ ଦାଢ଼ି କଟେଇଦେମା। ତ ବହୁତ ଭିଡ଼ ଅଛନ୍, ଆଉ ଟିକେ ୱେଟିଂ କରବାର୍ ପଡ଼ବା, ଆଉ ଦେନ୍ କଟାବା। ଫାଇନାଲି। ନି, କିଛି ତ ନି ଖାଇବେ, ଖାନା ତ ନି ଖାଅ, ନାସ୍ତା ପାନି ଚାହା ତ କତେ। ସୋ, ଫିଲହାଲ ଏବେ ମୁଇଁ ସେଲୁନ୍‌ନୁ କାଟି ସାରିଦେଲି, ଆଉ ମୁଇଁ ଯେନ୍ ଯିମା କହୁଥିଲି ସେ ଜାଗାକେ, ଫିଲହାଲ ଆମେ ବାହାରମା। ତ ଚାଲୁନ୍, ଭିଡ଼ିଓ ସାଙ୍ଗେ କଣ୍ଟିନ୍ୟୁ ଦେଖ। ସୋ, ଫାଇନାଲି ଫିଲହାଲ ଆମେ ବାହାରି ଗଲୁ ଯାତ୍ରା ଦେଖବାର୍‌କେ। ବାମରା ନା। ଯାହା ବି ହଉ, ଆଜି ଗେଟ୍ ନାଇଁ ପଡ଼ି ହୋ। ଆଜି ଗେଟ୍ ନାଇଁ ପଡ଼ି ରେ ଭାଇ। ନହେଲେ ଯେତେବେଲେ ଆସ୍‌ବ ଇନ 15-20 ମିନିଟ୍ ଯେନ୍ତା ହେଲେ ଲସ୍ ହେବା। ମୁଇଁ ପଛୁଦି ବସିଛେଁ ଆଉ ରବୀନ୍ଦ୍ର ଚଲଉଛନ୍ ଗାଡ଼ି। ସୋ, ଫାଇନାଲି ଆମେ ପହଞ୍ଚି ଗଲୁ ଏଇଟା, ଯେନ୍ ନିକି ଆସବାର ଥିଲା। ସୋ, ଫିଲହାଲ ଆମେ ସେ ଜାଗାକେ ପହଞ୍ଚି ଯାଇଛୁଁ। ଆଉ ମୁଇଁ ଦେଖାବାର୍‌କେ ଚାହେବି। ରବୀନ୍ଦ୍ର, ମିସ୍ ରବୀନ୍ଦ୍ର ଇଟା ଆମର। ମିଷ୍ଟର ନାଇଁ ସେ, ମିସ୍। ଚାଲ ଇନ ବୁଲ। ଇଟା ମୁଇଁ ବସମି ଗାଡ଼ି। ଇନ ଆମର ରବୀନ୍ଦ୍ର ବସବେ ଇନ। ଚାଲ ବସ। ଜୟ ହନୁମାନ ଜ୍ଞାନ ଗୁଣ ସାଗର। ମୁଇଁ ନାଇଁ ବୁଝି ପାରବାର୍ କାଣା କହୁଛ। ଆମେ ଏଇଟା ବୁଲୁଛୁଁ ଆଉ ବୁଲି ବୁଲି ଦେଖୁଛୁଁ କାଣା ହଉଛେ। ଲୋକ୍ ବାକ୍ ନାଇନ, କିହେ ନାଇନ, ପଲେଇ ଯାଇଛୁଁ ଆଗରୁ। କାଁ ଯାତ୍ରା ହଉଛେ ଆମେ ବି ନି ଜାନି ଏଇଟା ଆକ୍ଚୁଆଲିରେ। ଲେକିନ୍ ହେ ଲାଇଟ୍‌ରେ ଖତରା ଦିଶୁଛେ ତୁମର। ହେଁ? ଲାଇଟ୍‌ରେ ଖତରା କ୍ଲିୟର ଦିଶୁଛେ ପୁରା। ଫରେନର ଲେଭେଲ ଦିଶୁଛ। ସମସ୍ତଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ ଆଉ ମା ଭଉଣୀ ସମସ୍ତଙ୍କୁ। ପୁରା ସୁନସାନ ହେ, ଯେହିଁ ଦେଖ ସୁନସାନ ପୁରା। କେହି ନାଇନ ଗୁଟେ। ଆଶୀର୍ବାଦ। ଆଉ ମୋର ଭୋକ୍ ଲାଗଲାନ, ଆଉ ଟିକେ ଚାଉମିନ ଖାଇଦମା। 6:30, 7 ବଜେ ଭିତରେ ଯିବି। ଫାଇନାଲି ଆମର ଆସିଗଲା ମଞ୍ଚୁରିଆନ। ନାଇଁ, ନାଇଁ, ମତେ ନାଇଁ। ଚଲୋ ଫଟାଫଟ ଫିନିଶ କର୍ମା, ଫେର୍ ଆପଣ ମାନକର୍ ସାଙ୍ଗେ ମିଲମା। ସୋ ଫିଲହାଲ ଏବେ କାଣା କର୍ମା? ଗର୍ବର କଥା ଏବଂ ବିଗତ ଦାଢ଼ି କେନ୍ତା ଦିଶୁଛେ ଟିକେ କମେଣ୍ଟ କର। କୁକୁରମା ଲୋକ ମହୋତ୍ସବରେ ମୁଁ ଉପସ୍ଥିତ ଥିଲି। ଗତ ବର୍ଷ ଅପେକ୍ଷା ହେଇଗଲାନ ଆମର ଆସବାର 2 ଘଣ୍ଟା, ଫିଲହାଲ ଲାଗଲାନ ବୋର, ତ ଘର ଯିବାର ଇଚ୍ଛା। ଉପସ୍ଥିତ ଅଛନ୍ତି ଏବଂ ଆମେ ଆଶା କରୁଛୁ ଆଉ ଗୋଟେ ଦେଖମା। ଆଗାମୀ ଦିନରେ ଆହୁରି ଆଉ ଗୋଟେ ଦେଖମା। ଫିର୍ ଦେଖ। ଆହୁରି ଏହି ଯାତ୍ରାଟା ତାହେଲେ ପଲାମା ଆଉ। ବିଶାଳ ରୂପ ନେବ। ସୋ ଫିଲହାଲ ଆମେ ପଲେଇ ଆସ୍ନୁ ଦେଖି ଦେଖା କରି ରୁମ୍କେ ପହଞ୍ଚି ଗଲୁ। ଆଉ ଏବେ ଟିକେ ଖାଇଦେମା। ସୋ ଆଜି ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। See you, tata, bye bye.